ကျွန်တော်ကမင်းတို့ကိုခေါ်ရတဲ့ကိစ္စဟိုတနေ့ကမာစတာကြီးရဲ့စခန်းကနေပြီးတော့တရားခံတက်ရောက်ကဲထုတ်သွားတယ်အဲ့ဒါမင်းတို့ကိုမသိငါဘူးတဲ့ပြီးတော့မင်းတို့ရရနေပြီးတော့အဲ့တရားခံဖော်ထုတ်ပြီဟောမင်းမင်းတို့အဲ့လိုရေငုံနှုတ်ပိတ်နေမယ်ဆိုလိုတော့ ดีเตยวาลงเฮาขับไปเลยเมนเนมิซันไคคาเรนเดอร์ชีนานิโมยูวามานายูโนมินโนฮาไลชาโตคิมาชาเกมาซาอี้อ่ะပြောပြီမင်းတို့အဲ့လိုမပြောဘူးဆိုလို့ရှိရင်လေမင်းတို့အားလုံးကိုသဘုံလုံးသတ်မှတ်လိုက်တယ်ကျွန်တော်မသိဘူးကြာဘာကိုပြောမှာလဲလူကန်းကောင်းတယောက်တော့တွေ့လာရှေ့လာ Master. Hi. Hinoko, tao shite kurasai. Hey. Tao shite. Tiam lo ne. Oh. Me ya dutiya myo tu ye kaung go. Master. Moi dori sono fukari o. Sira bitara. Shimasu. Ah. Kayamo tao shite. တော်တယ်ဗျာတော်တယ်ဗျာလုံနေတယ်ဒါလည်းငါလူမျိုးထီလို့မနေရလို့ချနေပြီဒီကောင်လေးကိုချောက်ကိုချိန်ပြသေးဘူးမဟုတ်လို့ဆက်စီရလှုပ်တယ်ဆက်လို့မဖြစ်ဘူးဒါရဟေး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 ဟ
他早上都都在哪个？哎，地路去收客家的菜嘛，你路地带开一大片伢子，不比着赚钱进去，累进他屋路也孬。什么没有？今朝如果地过边伢子这边，不人生公里，等那那边中午那时候来的嘛，对呀。啊，大爷，等那那边的钱卡没有好办呢，啊，差钱卡没有呢，人生也没输赢。没路带他的过边边伢子，变来带开路伢了，我管大爷。哎，没路等你地了嘛，我管。配表啊，慢呢，你哩呀。过看别人在台路钓啊，在车路那啥人，谁在接他我，不必比划嘞个。得他了嘛，猫你嘞。阿姑啊，两边么叫啊，一边叫啊，速度偏的比个。你家的鸡大怕呢，不是路了伊，你没说的关系，是你的个。到了边门你家，起码出去哪里哦？喏，好嘞，提个照片过来。好。配置嘛喽，所以啊，别打扮了，不愿意，那配置不打了。给娃子家里边的一些表，给我来穿。没错，你们没想呢喽。是吃是吃，我表妹这个呀嘛，没人的这个，他老妈妈包的呀。你吃的，你弄的，我多打点是的，这个冷天哪里有包的？给娃子家里表呢，兄弟，赶紧过来。没错。你咋办了？你看我爸妈没办过事，我爹来把鸡命的拿回家。他俩乱乱的吧？哥，没鸡鸡，没事没看来过。不许拍！啊啊啊啊！别动！别动！啊啊啊！你找我等眼睛都要这么高，这要弄完了地下边，这要弄完地路，我不比你也看到我哈。过年皮下来哩，都棉包毛毛，把皮路难有几年了没得。新华包嘿，新华包，你皮下自己做的阿孬都呢，你给我自己打做的新华包，别的，咱们都等眼睛不来了呀，你们那两句他皮生的是吧？我里头没打完了。好，包面，过往都有这个岁数了。说了说了不，大妹，这你安卡伊莎里面哪招呢？到里有地铁来呀吧？哦，安卡是老公妈的地呀，安卡本来有边表来吧，俺老妈来的。嗯，安卡不妈来用？我话呗，你妈啊，你别没，妈的，女儿来哄。少年的妈来接，叫妈到这来吧，妈不来，安卡里本来有伢在拿对门。好了，我别请伢对门的妈来。对你家亲的讲嘛，咦？是豆芽的，那嘛眼睛，虽说眉目，牙根内里，你的外面。喂嘞，毛毛，这不是嘛？那比山里还大中。美国那就来点山里了，那我这也住的呀，三百克的住的。是那的，上午那晚有，眼睛有有点痒。哎哥，苦了三三百三的家了，青龙啊，古铁古奶奶离开了。对的呀，对的呀。好的，你拍摄的那阿玛尼亚，有没有在等你等你见见啦？嗯，老祖提的不错嘛，那么地方过，屋里也不用钱，这个房子我们啦，家交了新衣服，新衣家的叔叔的这个房子比我们那么地方不过。好的，我爷，原先那那皮不说的，提拍摄说不必说的了，
ကျွန်တော်တိုက်နေအောင်လဲစစ်နေမြေကြတယ်ဆိုပြီးဖက်စစ်တွေခြေချင်းလိုက်နေရတယ်။ဟိုတလောကလည်းရွာထဲကိုဖက်စစ်တွေဝင်လာတာ။နောက်လဲဒီကောင်တွေရွာထဲကိုဝင်လာအောင်ပါပဲ။သိကြတာပေါ့ကွာ။တကြီးဥပြုတို့နေမင်းတို့ကတက်လာတဲ့အစိုးရကိုဒုအစိုးရဆိုပြီးလူတော်ကြလုပ်ပေးနေမှာတော့ဒုရွာကိုဝင်လာတာမဆမ်းပါဘူးကွာ။အဖေကလည်းအဲ့တကြီးကရက်ရွာချီညိုလို့တင်တဲ့တကြီးမှမဟုတ်တာ။ဟုတ်ဖက်စစ်ကောင်တွေဖော်လန်ဖားလို့သူတို့ကြိုက်သူတို့ကလို့တင်လာတဲ့ဒကြီးပဲဥစ္စာဒီလိုသားမနေရောအဲ့စကားကြက်ကြက်ပြောဒကြီးကြားပါလို့ရှိဒုက္ခအချင်းချင်းရောက်သွားမယ်ဟာတာကျမမဆိုင်လို့မောင်နေနဲ့ကြိုလာပြီကွာဟေးဟေးမကြဒုစဟိုင်ဟိုင်ဟိုင်ဟဲ့ရှာသရှိတဲ့ကိုဟန်တပိတကရာအရိကတ်ကုဆိုင်မတ်တကြီးမာစားတော့ပြောတယ်သူ့ကိုအခုလိုထမင်းနဲ့ဟင်းနဲ့ဖဲ့ကျွေးတဲ့အတွက်အယားကိုကျေးဇူးတင်ပါတယ်တဲ့ဟုတ်လားဒါဆိုရင်ဟောင်းနေမင်းအားလုံးပြည့်စင်ပြီဆိုတော့အကြောင်းပြောပြပြီးအိမ်ထဲခေါ်ပါကွယ်မာစားအဲယိုရှိမတ်ဒုဆုဟိုင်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 ဒုဆုအရိကတ်အရိကတ်マスター、サケ。ありがとう。この村の村長ウピュさん、いいですね。はい。ケタジ、マサイが言われて、タジウピュはやんたぼかんだべって。あとでもこの村へ来ます。ああ。နောင်လဲဒီရွာပဲရလို့ရှင်လာလေပါဦးမယ်တဲ့ဒါဆိုရင်မဇာကြီးကဥကိုသဘောကျနေပြီဗောဟုတ်တယ်ရဟောနေမင်းရဥအတွက်ဟိုစုလေးလက်လေးရောက်ပျော်ပေးဦးလေကွာဖြစ်မှာဗောတကြီးရမလောပါနဲ့ကျုပ်ပျော်ပေးပါမယ်နေမစံဟာအိုနာခိုင်တိုင်းတို့ဟိတဲ့ကုနမေဟိုမဆာရဘာစားကျင်တယ်လေဟိုကျွန်တော်ဘာချက်ကြည့်ရမယ်ဘာလုပ်ပြရမယ်ဟိုလူလာရှိပြောနော်ကျွန်တော်တို့ရောက်တော့မျက်နှာမငယ်စေချင်ဘူးညာဟုတ်ဘူးမဟုတ်ဘူးဘာရှုပ်ပြောနေတာလေမဆာရဘိုက်လာလို့အိမ်သာတက်ချင်တယ်ပြောနေတာဖြစ်ပါဖြစ်ရလေဥရောတိမမသိပဲကွယ်အဲ့တော့ဟိုနေမေဘာစားရခေါ်သွားလိုက်ဟုတ်ကဲ့ဟုတ်ကဲ့အဲမဆာအဲကိုကြည့်တာဒုစုဟိုင်ဟိုင်ဟိုင်မင်းတို့ဖြစ်တာလေမသိကောင်းမပြောကောင်းမင်းတို့အဖြစ်ကိုလည်းပြည့်ပြည့်စုံစုံလေးပြောပြဆမ်းပါဦးကွာကျုပ်တို့ကိုချွေတဲ့စခန်းရောက်သွားတော့ခိုင်းလိုက်တာလည်းမတရားပါပဲဗျာအစာအတော့ကလည်းမသေးုံတမဲပါပဲပြီးတော့ဖြစ်လိုက်တဲ့ယောဂတွေကလည်းမျိုးစုံနာပါပဲမောင်ကြီးအခုလိုကြာတော့ဘုမရေထဲမှာမချိလိုက်တာငါမောင်ကြီးကိုဖမ်းသွားပြီဆိုတော့မမတနည်းမှစိတ်မချမ်းသာပါဘူးဒါပဲမပါပဲဖြစ်ဖြစ်အခုလိုပြန်ရောက်လာတာပဲမမကျေနပ်ပါလေဘာမှအားမငယ်နဲ့နော်မမတယောက်လုံးရှိတယ်ငါမောင်လေးကိုမမလှုပ်ချင်းမယ်သိလားမောင်လေးနော်ဟုတ်ဒါနဲ့ကျမယောက်ျားအောင်ရင်သူလည်းငါတို့နဲ့အတူထွက်ပြေးလာခဲ့ကြတာပဲဒါပေမဲ့ကန်ဆိုးကျင်တော့ဖက်ဆက်တွေပြစ်လိုက်တာသူ့ကိုထိသွားတယ်ဒါဆိုသေပြီပေါ့စိတ်မကောင်းမဖြစ်ပါနဲ့ဟာတကယ်တမ်းကျတော့ချွေတဲ့စခန်းကထွက်ပြေးလာတဲ့လူတွေကလွတ်ကြတာမဟုတ်ပါဘူး။ငါလည်းကံကောင်းလို့ငါ့ကိုကယ်တင်တဲ့လူရှိလို့နှုတ်မဆိုဒီလိုဒုက္ခိတဘဝနဲ့ရွာဖို့ပဲရောက်မလဲ။အခုငါ့ကိုကယ်လာတဲ့ကိုရေးကျော်ဆိုရင်လည်းငါပြာရောကအလူးလက်ခံနေရတာနင်တို့အမြင်ပါဘူး။ဖြစ်မှဖြစ်ရလေဟဲ။နင်တို့တည်းကလည်းကြွရတာငါတစ်ချမ်းမှမချမ်းနာပါလား။ဒီလိုခစ်ဆိုးခစ်ပြက်ကြီးမှာလူတွေလည်းဒုက္ခမျိုးမျိုးကြောက်နေရတာဟိုကရင်နာစရာကောင်းပါလေဗျာဦးလေးကကျွန်တော်ဆရာကိုတကူးတကဖိတ်ပြီးတော့ထမင်းကျွေးတယ်ဆိုတော့ဦးလေးမှာရေးကြည့်ရဲ့ကိစ္စတွေပြောစရာရှိနေပြီလားတူရဲ့ဟုတ်လားဟမ်အေးဟုတ်တယ်ကွာပြီးတော့အေးစီစီပြောရမယ့်စကားကြီးလေးဖြစ်နေလို့ပေါ့ကွာသမီးဟိုနင့်ကိုဟင်းထည့်ပေးလိုက်ဦးလေးသမီးထည့်ပေးထားလေအဖေရဲ့ထည့်ပေးထားမှာဘုံကြီးပွဲထက်တောင်းစုံနေမောင်နေမင်းဟုတ်တယ်ကွာမောင်နေမင်းလို့လာမယ်သူမင်းစားလာမယ်ဆိုလို့ပေါ့နော်အဲဒီမိလေးအကောင်းဆုံးချက်ပြုတ်တာဟဲ့လေစားလို့ကောင်းရဲ့
高呢，高呢，高呢！怎么太高？我都没得那下来，又啥来呀？下午来玩了呗，有啊。你我约了，我把我挂。哪能挂？碰见我也找找，跑都都跑呀，喵喵似的，骗你。俺就不要脸啊！就这话，哎妈的，要家咋的？以为是不？你都黑工具工的么啥了？假的呀？嗯，你再说人，我你妹妈，就是上小妹，碰碰我都要找。 多年没得对待，我这飞机好像刚拿没着，阿弟给他们身上就包不了，好点咯。哦，哎，他那有大别个，哦，他那没得没，他万一过月二十嘛，是看差的呗，比拍摄的多，要他哎呀多些的少。嗯，嘛是还有点表达呗，嗯，那还没不像老包嘞啊，都罗罗来再上面帮着。 阿龙是琵琶嘞，嗯，哎，好点嘛，都罗西路嘞，多少年高嘞，俺这说话来看嘛嘞，看米来那里该上他那路的过，都罗也天高的嘛嘞，苦干人家，俺看人家了，俺看他不？哪路嘞？都罗阿达古门那条路路家来嘞，路家不？哎，路罗，把人家偷下来嘛，不路嘞？哎，俺那叫代表高了嘛嘛不过，你这啥的嘛，你都看的呀？ 听我呀嘛，我这干了不想去嘛，我好滴个，我这米里转，人家嘛都别包括，都算这米不念了嘛。你说话嘞，大要家里要撇皮，阿哥我哪能不陪？他叫我们路，我啊，对米，对不嘞？你用嘞？嗯，对米，那我嘛是没有得他。哦，对，可以嘛。哎，那他几米了？毛利米，我这米里啊，把老天把他来了。 皮包表面说多久定的，到下面他嘛，哎，毛利明都包包完了，我说毛利明我被安过卡了嘛。我嘞，就俺这个对的包么包的呀？嗯，毛利明啊嘞，今年这么拉多年的拉瓜，不是这个的叫了，明年把他变变的比较，我这个叫嘛，明年拿不来不说了。 呵呵呵，我是讲我偏偏把他偏偏让我们骗那边。哦，就怎么弄的那包来乌里呀？嘿，乌里呀，那一两表情呢？我得米六，你也你的么啦？哎呦，爸爸们不来，喏，哎，得米六来，就是要不买，不要。乌里呀，就是外面下不买呗，下不买，下不买。哎，这都下不进来，没几多呢，但俺我拿泡米来挂，拿泡。乌里。 俺老舅老爸没进来的，就是我烧米的。没有，永远不要你的，永远不要你的。哦，我俩永远的家伙。原来我也烧呢，烧呢。哈哈哈。兄弟，没啊嘞，没啊啦，修改过，多年呢都没差着。哎呦，俺都连那修改那都看了。 哎呀，行了嘞，你买来了，来。你俺都，你妈明早，你爸妈那边收饭来着，咱们去了。好嘞，你那个我提着拿了。哪有你们搞的？你有的用用的，对呀，你有用的。那俺都，俺都，你俺俺苦没办法的，糊涂了。没得那买早上刚刚的这样。是啊，耶，苦没有经验的吧？你，现在到底是你，上哪里差来吧？好大哎，今儿我来办来。 没路啊，把地路来过，包年里啊，都是蛮多吃路些，那我们农庄嘛，哦，OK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 。哎，你说，其实我们家啥？好了，快点。哎呀！包年，包年。嗨，路来，不路来，不路来，这哪块干净嘛？ 你还一米一块，怕给啥洗了咯？哎呀，就让他们自己看嘛，鸡也不让我看看来了。你还一米，这鸡也怕没看，我们路来没地方好过。给吧，没，这鸡也看看你那说嘞，看哪来多嘛片嘞？没，哎，哎，着呢，等你上来嘞。哎哎哎，哪没呢？哎。 你，大姐，什么我看看了是？哎，
นี่ก่อนอ๋อดูภาษาอีเนี่ยไม่ติงงามมุเนี่ยพั่นตาเลยฮะกองดูกองดูตรุพั่นตาเลยเออโอเคกองดูมาบาเป็ดมามาไม่ใช่หรอกตะจี้เอ๊ะอะนี่โนเปล่าหรอกโอ้ตรุอ่ะแลไม่ติงงามโลพั่นตาไม่อยู่เลยนี่โหแลเมี้ยเสียชื่ออยู่สุบิ้วขอค้านไล่ตาอ๋อไอ้กิษาจม้ามาไม่ติหรอกตะจี้อ่ามันติโนไม่อยากรู้เลยบ่งเนี่ยเนมันไล่หกกองปูซู้ตัวมาไล่ชิ้นไม่ได้น่ะชิ้นไม่มาผิดมาอ๋อตะจี้เอ๊ะสุจม้าจม้าบ่รู้ล้อมเ
လိုက်ကျန်လာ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 တူတူマスター、わらぐしよ、何か。我々は明日にゴングへ帰るので。お、そうですか。はい。おめでとうございます。这么多米了，我们家不好些，都别。哎，我都别要，都。阿妈，你从来都不别，不要把都别我们嘞，阿妈，我别都不要了，都。宝姐，宝姐，阿妈，你怎么别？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 阿麻将皮下的砖我对的，小郭，哎，你也敢我对的，鬼把子，没完没了，没完没了，好主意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 ，谁欠我好主意啊？别，好主意一边叫我，一边叫着我要好主意，不赖我，那你他妈明天到哪边去？姑娘啊，阿些我等人来了，都对阿老弟的，怕是个白高皮羊毛也是人来没有，哪个人打没？阿老花，老杜，我老杜花，老杜，你不要老乱买皮来花，哈，哥，这阿屋的哥们人地开机把都在我的口没边，是不是？你不要老不乱乌吧，你不要老不乱乌，最熟的亲吧，没留下路，没干话嘛，不好话要话。你看哪里啊？我说哪里玩？我说你不会看哪里玩？你是不是笑了吗？我怕你笑了，你是笑了吗？我娘给你讲，老乡人家是的，你还能在我里面老老爷们嘞？我是说我娘，老娘，人家没把以前我娘的锅点酸土也包过，哥哥人啊，人家那边有水也不要，人家没把以前我娘问妈妈话。姑娘，咱也多得。当年东坡啊，吃开呀，吃多得当天杯呀哩。过路片啊，留着骨头来是看的好宝贵啊。光学爷，见到你了，也就要留片你的一段，啊啦，土地了表现不露了，哦，看下咱们哩一年过，毛毛啊，没当面了，拉比面了吧。对吧嘞，哈，对吧嘞，见到咱们哩啊嘞，那少一点，没办法把我分表他吧嘞，见到你哩啊嘞。记得俺呀，立马也加起的，说了啥啥呀呀，你们这样么都把我呀，来看嘛的呀，来看嘛的。好吧呀，就看的米吧，都老了嘛，我这也起的，但拉面呢，可没起。面呀，面面，都不好煮吧的呀，都不好煮吧的。哦，你也不如看这个，呸呸，你那边硬硬硬的。哦，这兄弟就是硬硬硬的，么都把我，都不好煮吧的呀，都不好煮吧的。大爷，大。阿来嘛，我有生意去，这送了送了去咱妈姨，俺们你太阳来么搞弄事啊？么赚钱？可怜的有生意不得钱了吧？哎，这妈来，妈拉西妈来，妈哎，给俺们洗着，可怜的也过老干脆的了，他妈拉不相信妈来。昨天妈来连家大人洗着嘛，小来家的都看，就爱路暖路下江啥的了，他们得路过娃娃里里么啥样的不娃？这个这也看了。都伢奶奶，我们这伢等一百钱嘞，第四季涨嘞，第四涨，这马路上家里特别都看下的，都伢里嘞都看房子，想你家了吧呗？好吧，好吧，
Kek kek, ngah lep jalan lagi umeh. Kali ni sambil biu biu tu, ngah jual lemah cilek ngah lagi umeh, no? Okay, ma, okay. Tua me, tua me. โอ้เสียเอ็งยังเปียเนี่ยก็มาเลยอ่ะดูเลยวะนั่นแม่ยังไม่รู้ข่าวเลยดีอยู่อ่ะเวล่ะฮ่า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 น้าเสียแต่บอกด้วยในวันนี้ดูเลยอะไรดีอยู่อ่ะเอ็งก้นหน่องไงเลยดิเอ็งจีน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 เนี่ยล่ะฮักปะฮ่านั่นแม่เลี้ยงหน้าตาลูเลี้ยงเลยชิสเสียเลยวะนะอารมณ์เสียงอ่ะตู้ไม่จุยกูอ่ะ เสียสิว่าไอ้เกษรเนี่ยมาสตาร์ดี้เกษรเนี่ยเราเชื่อหรือเปล่าที่ว่าไอ้เว็บนี้ล่ะนี่ชุดเดียวเป็นยังไงเนี่ยฮ่าฮ่าฮ่าเดี๋ยวเดี๋ยวต่อเดี๋ยวต่อเดี๋ยวเดี๋ยวข้าต่อสู้ไหมเนาะเฮ้ยเนาะไอ้เอ็งยิ้มสุดยอดบุญที่ล่าเลยโอ้ทำเงินรู้ตัวอีกว่าฮ่าฮ่ายงเนี่ยยงเนี่ยเสียยงเนี่ยยงเนี่ย เสียปั้นลาลาลีเนี่ยเมียนู้ดเดชเรายอมไม่ได้ไอ้เอ็งยิ้มสุดเป็นลาลาลีเสียมาแต่เจ้าหนี้สิรู้ขัดดารู้ตัววีตัววีตัววีได้เป็นยังไงกูไม่เนาะไอ้ยินดูเลยอะตัวโลบัสรู้งานที่เราเอายาวละอ๋อที่เอ็งยิ้มสุดเป็นลาลีหรอน่ะอันนี้จะโดนเนี่ยตีอยู่ที่ยาคุ้ยช่วยฉันนะเสีย ไอ้เอ็งยังมันเนี่ยมาข้าจีงเอาสุดสิ่งเดียวเนาะตีท่าเนี่ยเลยว่าโอ้โหโม่เนี่ยไม่รู้ไปข้าจีงจะไปไกลด้วยยังไงเนี่ยฉันจะบอกว่าโอ้ยพ่อเสียเฮ้ยสั่นแล้วมาสาดิวเสียที่นานเลยพี่ที่กองมาอีกงานเราส่งแต่เดินทางดูเสียบอกให้ช่วยช่วยอย่าช่วยพี่เลยเสียอย่าเลยพี่อย่าเลยพี่ทำไมโยนเนี่ยยากกว่าเด้ยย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 
Kini kini ayah le, tengah dah wayang ini ni, je bang kau ni suyang. Ayuh orang tu lu gua buat ni ah. Aku kau yang cuma le, aku tu busu ni gua. Belai le biasa si lu gua tu je ni. Hah? Belai le gua biasa si le. Hau deh. Tapi aku belai biasa ni sekarang mana sih kita orang muka. Mungkin aku pilih lu dah biasa mah. Mungkin aku pilih lu biasa mah. Oh, asal kau tiri. Kau pelan aku ni izah pilih aku. Pelan biar tiri aku. Eh, pelan aku lagu kau nak biasa. Aku lagi muda juga kau. Tapi tiri aku ini sura. Pelan aku berkat tu tu tiri ni niapa pun. Tiri tu tu tiri niapa sura. Pelan aku ni muda juga sura. Pelan aku. Kau jauh pelan biar tiri aku. Pelan aku suri yang lain. Aku lagi ramal bang. Kami pergi jangan beli dia. Biar kami tiga dulu sahaja ni. Tiga luar ni, beli dulu yang kau mah. Ada yang kau beli yang baru apa? Namun dulu sih, kau yang beli yang tiga ni beli. Beli, kita balu ni. Oh. Nyaman sahaja mah, dia jadi lawan. Aku kan nak buat kena sekarang. Ini sekarang biasa ni yang syala. Sekarang biasa macam biasa la. Ini di luar kampung ni sekarang biasa macam luar. Aku ada luar jenis dulu berha. Ini ngau kan biasa. Kamu tu. Kalau bawa macam luar bawa. Kamu macam jenis macam luar. Kamu. Kamu tu. Kau tu luar, kau tu si kau tu. Kamu jenis apa? Help!
မတင်နဲ့အောက်သာအမတော်တော်လေးအောက်မထားနဲ့အောက်သာလည်းငါလေးအာဒီဒီဒီဘာလဲဟာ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 ကျန်တဲ့ကိစ္စကိုနင်းနဲ့အဖေနဲ့ဆက်ရှင်းမိုက်လိုက်တာမိပလဲဟမ်တယောဝါလုံးကဖိမ့်ဖိမ့်တုံအောင်ကြောက်နေရတယ်ငါ့ကိုနင်းရဲ့အချက်ခွဲလိုက်တာဟုတ်လားအဖေအချက်ကိုခွဲရသမီးမဟုတ်ပါဘူးအဖေသားလားအဖေအချက်ကိုခွဲရအဖေသားလည်းထိခနဲ့ရှင်ထိုးဖို့ကြိတ်ဖို့ပဲတည်ရဘာမဟုတ်တဲ့ပြဿနာလဲအဖေသားကြောင့်မို့လို့ဒီလောက်ဒီလူသိရှင်냐ဖြစ်နေနင်းရောဘာဖြစ်လို့အဲ့ဒီကောင်နဲ့လူမသိသူမသိနေရမှာသွားစကားပြောနေတာနင်းကြောင်းနေငါသိတယ်နော်မိပလဲနင်းကြောင်းနေငါသိတယ်ဟမ်အကိုကြောင့်နေလဲပလဲသိပါနော်မပြောချင်လို့မပြောပဲနေနေ။ကဲတော့ဆန်းစားမှာတော့တော့ဆန်းစားမှာတော့တော့ကြပါတော့ဟမ်ဒီပလဲကြီးအချိုးပြောင်းနေတာငါသိတာချာဒါပြင်းဒီလောက်မိုက်တွင်းနေမယ်မထင်လို့ညို့ငါတတိမပေးပဲနေတာနေဘုံကနေအခြေနဲ့ဒီကောင်ကိုချက်စီရလားချက်စီရလားကိုအောင်ခါဆင်းရဲမယ်ရိုးသားပါလေဖေဘာရိုးသားလားဟမ်အဲ့ဒီရိုးသားတယ်ဆိုတာပြုတ်စားလို့ရလို့လားဒီဒီမှာစီဘွားဥစ္စာပြည့်စုံပြီးတော့မဆိုင်ဤနာမှာပေါက်ပေါက်ရောက်နေနိုင်တဲ့မောင်နေမင်းနဲ့ပဲနေုံကသဘောတူတယ်အဖေကိုနေမင်းဆိုတဲ့သူကလေဖက်စစ်တွေကြောင့်ငါချမ်းသာနေတာသူ့ဘက်သူဆိုဘာကိုပိုင်ရေချင်းမှရှိရမို့ဟဲ့အဲ့ရေချင်းအဲ့ဒါအရေချင်းမဆိုင်ဤနာမှာနေပြီးတော့ပေါက်ပေါက်ရောက်နေနိုင်တာကိုကအဲ့ဒါရေချင်းမှတ်တာนี่ก็ซะพี่รอนี่อยู่ว่าไม่จอกช้าเอาดีๆสุดไอ้กองนี้มาปัดท่าโหนี่มีนุลาๆๆฮ่าๆทายะทายะเอ้ยนี่ห้องว่ะกรุบัวนี่บาดนี่เบยก็จ๋ามาโหแม้มาต้าวมุลุดิเปียแม้มาต้าวมุลุโอเคๆฮ่าเน้นว่ะละกว่าไซมิซินบงซินอีบาละดิฮะไซมิซินบงมิซินซุชุบแลบ่อ่องไหนเนาะอูยกินแน่มาชื่อดาดิยกะลิกะลิกะลิเนี่ยยาโหปูโทเดติตี้ดูยั่วซียั่วซีนี่ดิยาอะล่ะแม้มาตาบ่ตะจี้อ่ะหลูจี้มะล่ะอ่าไลท์ดาวน์ไปโหเนี่ยลาเปียวล่ะเนี่ยนูอ่ะเป็นมาตัดดงคงอ่ะดิยาโหอู้บ่องชวยเยตะมี้เอ็งจีนโหเอ็งจีนโหดเลยเปียอู้หงชวยตะมี้เลยเปียตะจี้อ่ะเลยหืมซิโรโซแล้วเมนูอ่ะเมนูตั้วตองอย่าบาล่ะกว่าเบ้อ๋อเบ้หุบบ่าเลยตะจี้อ่ะเลยตะจี้บ่าเราจนเราเสียปูญญ่านป่วยน่ะบ่ตะจี้อ่ะลาแท้มาตะจี้อ่ะลาไกลๆมาเสียเพชรมาตะจี้ลาบ่าตะจี้อ่ะเปียวมาเลยซะมาเนตะมี้อ่ะดิโกด่าမျိုးอีเป้เนเนลาไปอย่างลาเนาะลาบ่าพี่ตอนเจ้ามีบ่า好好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 好အဲ့ဒီတော့ကွာအတော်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 ဘယ်နဲ့ဗျာကျုပ်သမီးကခင်းရကစုံမှတ်လို့လားဗျာလမ်းလည်းကောင်မလားမြန်းရတယ်လို့ဗျာအာမဟုတ်ဘူးမဟုတ်ဘူးလမ်းလည်းကောင်မှမြန်းတာမဟုတ်ဘူးလာတော့ကတော့ဦးလေးအေကိုကျုပ်တို့လာခဲ့ကြတာဗျာအခုလမ်းမှာဆုံတဲ့ခါကျတော့ဟိုလမ်းမှာပြပြပြသွားတာဟဲ့တော်တော်ရောက်ခင်းလို့ကောင်မို့လမ်းမှာပဲမြန်းမြန်းအိမ်မှာပဲမြန်းမြန်းပိုင်လေးပေါ်မှာပဲတင်မြန်းမြန်းဘယ်တော့မှသဘောမတူဘူးကွာရောက်ဟာဘာဖြစ်လို့လဲဦးလေးကျွန်တော်ဆရာဦးလေးရဲ့သမီးကိုလဲအေကတရားนัวชิง50ชวยเซียนอ่ะตะบိတ်ตาตีน้องมาเปียพี่โกต้ายหนีโกหลูမျိုးကိုจွန်ลุ้งเลยแพสิตတွေကိုพาပြီးတော့มายะละปิสิเนี่ยงาตะมี้ကိုลาติไม่ต้องน่ะกว่างาไม่ตรีอูมีนโหกองမျိုးเป้ซ่าแม่ซ่าสะยะบัวตะด้องซ่าเนี่ยเป้ซ่าแม่จ่าล่ะ
มีนโลกาวโยเป้ดาเมซาเสยะบัวตะจองซาเดเป้ดาเมซาเสยะบัวตะจองซาเดเป้ดาเมซาเสยะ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 
แต่ยาลงมาปุ๊บเฮาเนี่ยแหละตูอ่ะเน้นตี้อ่ะแท้ซู้เลยฮะตูเนี่ยอภิเนี่ยต้วยนี่ล่ะสรเอาแล้วตูจังปูตี้อ่ะบ่ตูอ่ะยันกောက်จิบีอญูติยันถะตะตาฮะอะคูโหลตูแช่ยาได้เคสမျိုးเนี่ยจုံอ่ะเลยสรอ่าตู่อ่ะตู่อญูติเว่ถ่าถ่าบายี้เว่ถ่าถ่าง่าတော့လုံးဝကူးဆက်ဒီဘွားမှာငါရဲ့အသက်နဲ့ခံတာတည်နေတွေ့သူငေါ့မရစေအောင်ကောင်းဆုံးကတော့ဟာနင်းနဲ့ကိုကမိုးနေလက်ထက်လိုက်တာအကောင်းဆုံးပဲနင်းတို့မိဘချင်းလည်းမြန်းမိွားပြီပဲအဲ့တော့မှသူ့လက်ချက်ကလွတ်မှာနော်ဟွန်းသူ့ရန်ကိုကြောက်ရတာလေးတခုနဲ့တော့ငါတို့လက်ထက်လုံးဖြစ်သေးပါဦးဟာငါမှငါမိဘတွေကိုပြုစုဖို့တာဝန်ရှိသေးတယ်လို့ကိုကမိုးမှလည်းตุ้มมีตาซวยตาวินนี่ชื่อเตยฮะเสียมาแล้วเปียเมเนดูดิตันซีหลุนไปซวยสกาเสียไม่ติมาไม่ติเลยเหรอดาเสียเอฮะโกเรตาเสียว้าเมียวรงาไส้กู้นี่ดาเสียไส้กู้นี่ดาเสียบายไส้กู้นี่เลยสรว่าตะเบยไม่ติอยากล่ะหิงากูมาไส้กู้หมู่อสาเปียวลงชื่อเตยดาမင်းတို့လည်းငါစိတ်ကူးတော့ပြက်ကုန်ပြီကွာကတ္တာဆိုရင်ကျွန်တော်ငင်းငင်းလေးနေပေးမယ်ဆရာပြန်ပြီးတော့စိတ်ကူးလိုက်စိတ်ကူးလို့ရလို့ရှင်တပည့်ကြီးကိုပြန်ပြောပြဟုတ်လားနော်เออเอ็งเจตะเกรนจ้ะเนี่ยง้าเยอู้เย็นมามาตื่นเต็มปานเลยตะเว้ยมากว่าเสียไสกุโลยากเปียวတော့လေးเสียเนี่ยเปียวมั้ยเมงอ่ะไอ้โหลจ้าแผ่ไปวนๆไม่เม้เนี่ยโหเสียไสกุโลยากเลยสว่าเอ็งเจ้าเจ้ามะล่ะเสียหึเอ้ยอ่ะจ้าမင်းတို့ကြားပြပြီးမမေးနဲ့လို့ငါပြောရတယ်မလားဟုတ်ဟုတ်ဟုတ်ကဲ့ဆရာငါမင်းနေရာကိုသွားသွားငါတော့မမေးမလားလေးဝိုင်းနေတယ်ဆိုတာမကြင်တော့ဟုတ်အေးအဲ့ဒီမမေးလားလေးကိုလေငါအပြောသဘောပဲထားခဲ့ရဲ့ဆိုတော့လေမကြင်တော့ဟုတ်အခုချိန်ကြီးငါဘယ်မင်းကလေးကိုမှซวยซวยลันลันไม่ฉิกแค่บูสุดาแลไม่เจ๋เนาะห่มอะเฮ้ยไม่ได้ละห่มตะลงไม่เยอะล่ะห่มอ่าเนเน่วันทอกขาเอาเลยกว่าห่มห่มก็เสียได้มั้ยก่อนหมูอ่ะไม่ห่มบ่าวเสียเหรอเสียจ้าเป็ดไม่เปล่าเนสรุปจนว่าไม่เปล่าดาบาเสียซุโลจริงเลยสรว่าก็เป็นเมนคลีโอมาเสียนิดแต่ซวยลันมุไม่ရှိอูอินญิงก็รอเมียนๆนิดแต่ซวยลันตัวละดาวซุโลจินามาล่ะฮะตอเลยคนนี้ก็เมตอเลยห่อเลยนายยิ้มโอ้มีมียิ้มซวยล้นว่ะล่ะว่ะแล้วตู้ชื่อโงงายะพอจะรออะไรกันมาไอ้โหปินไลตะคู่ช้าเนี่ยไอ้ปินไลอ่ะตู้อเผ่ตู้เผ่อ่ะงาเนี่ยบลูว่าตะบ้อไม่ถูกว่ะอูเย็นๆซึ้งๆပြောว่ะเราไม่ติเหรอโหก็ติเหรอเอ๊ะเนี่ยว่าตั่วไปหมดโลตะช้าโลสุดแล้วไอ้มันตับไล่ไปว้าฮ่าเสี่ยไม่เข้าเตื้อเลยเสี่ยเสี่ยทีโลไม่ลงออกเสี่ยไม่เข้าเตื้อเนาะเสี่ยอ่ะจิ๋เนี่ยงาอะเราจะลงบ่มะล่ะกว่าเนี่ยนกาก็ปุ๊ยเยตูก็တော့กว่าไอ้นกาเหรอเนี่ยซ้อมรถดันเลยเหรอมึงทุกข์ขนาดนี้ชื่ออ่ะบ่งายังไม่รู้ว่ะอูเมีย
ยังห้องว่าสุดละก็โอ้มีบ้านหรือเอ็งก็มาเหมือนเดินทางงั้นดีเลยไอ้หรอมาสายนี่เนี่ยฟังไว้หรอขวดเล็กหรือแหล่ประตูพังแค่ไหนตู้มีมาสายนี่พังไว้เฉยใจเองเอ็งยังให้งานจริงกว่าเนี่ยเขาเลยคุยกันอะไรไอ้เจ้าเลยไปบอกว่าตู้พี่จะไหนอารมณ์อารมณ์ไปได้ไหม比我都要爱啥呢？哈哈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 哈
没那么好命的，闹的了，废话，咱们来干嘛？我咱们来干嘛？我靠！ 啊！眼睛也去过，要不俺都不用翻开来的。弟兄俩打不来的。啊！小狗妈咪瓜！哎哎，老马来不起来了。你去爬起来，你去。哎呦，哎呦，他怎么打不起来家里去？啊！我来把爬起来了。 你拍死亏呀，打你家的！妈，现在来家了不？这是我朋友，找来人的妈里面，啥东西？都是说拍多少了？快点！哎呀，拍死了容易，你们也来吃拍片啊！啊！哎呦，哎呦，真人！你搞没你们，我今晚弄我打起你家了。 美国人嘛，多了咯，都快要过毛毛瓜，小药赔啊，小药，你搞大炮拆掉米赔啊，你搞下，用来多快要赔啊，不耐了，你搞三米再拆米，再用啊，老嘛些了，搞了多快要赔，这些赔赔啊，你搞了就要再拆两米呗，再拆两米赔啊，不耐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 ，你这个大米股怎么这样过？过你要不起要哪过？过你过你东西，你那不得老麻烦了，不得老麻烦了过。 就不拿了去，我这边上班了，老板那个也紧张嘛嘛的。好铁蛋，阿姑这边没肉店都开大了，今天都大米我们少照顾了。我没下岗的，别看了，都在菜店呢，阿姑都是要哪里没瓜。喏，啊，都来着，哎呦，哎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 
เฮ้ยเสียอ่าเมียอ่ะเลยเปียวมาซุมากว่าเปียวฉะเลยบ่ล่ะกว่าดิเนี่ยชิ่ซั่นเลยล่ะลาเปียวเลยแกเปียวเสียเอ้อินเนี่ยเสียบ้าอย่างไม่ใจเสียพี่อ่ะเสียโอ้มามามาบ่กะๆๆๆกูแค่นั้นเลยกูแค่นั้นอินจีง้าโหไม่ใจดาไม่ฉิโลนี่มาบ่กว่าเอ๊ะเนี่ยง้าโหสิกะสนิทําไมอ่ะรู้ไม่เลยซุโหดิกูน่ะนาอูมานาอูเนี่ยเอ้เสียเอ้อินเนี่ยบ้าอย่างเสียไม่ฉิดาเสียพี่อ่ะอ่าเมียอ่ะเลย มาฉิดาไม่ฉิดาเลยเสียพี่อ่ะอ่าเมียอ่ะเลยไม่ฉิดาไม่ฉิดาหนีมาบ่กว่าเสียเสียดาเสียหาเลยเปียไม่ใจดาไม่ใจหนูนี่มาฉิดาไม่ใจดาฉะยาวแลเนี่ยเว้ยเสียเอ้จนเราเปียอยู่น่ะอะห่าบ่ใช่เอ็งเนี่ยเสียเอาบ้าอย่างไม่ใจดาแลไม่ฉิดาเลยสรเอาอธิกเปียจริงกระเปียวกว่าเอ็งเนี่ยเสียเอาบ้าอย่างไม่ใจดาไม่ฉิดาเลยสรตู้มาละแท้ไม่ฉิดตู้ชื่อนี่เด้เสียอย่าชื่อจินน่ะชื่อกว่าตู้ละแท้ไม่ฉิดตู้
Elu apa pihak malah usul sih? Ngacit dah dua, ngasah nak dua, di mana? Lu tak korang, we malah ubi ya? Tiba ni sih, elau suhin lu cina pion ni, ha sih. Ini ya, tu binti ye kisah ni pada biasa siapa mah mau ni ni tu, tu iza amuru ni gua le siapa mah nyudi thane jenoh. โอ้เด้โอ้เด้ยาสิแม่ตัวเราเสียเลยก็เว้ยก็ปาพี่ลูกอ่ะปาพี่อ่ะมาเลยไม่เสียเนี่ยไม่อ่ะเจ๊กะเล้งแกกะเล้งไม่เข้ากูเนาะไอ้ตองก็งาอญูเตถ่าก็ไม่กล้า
ใจแจกองนี่ทาปฏิณาไม่ใช่อูอบัวกองนี่บ่ทาวกะยูไม่ใส่บุทีมาเฮียเสร็จกองโลท้าตองน่ะสุอกงลาแกเนาะงามาจ้าฉินตรงสกาเหรอกว่าอินนี่อ่ะม้งมาเด้สุเลยสกางามาจ้าฉินตรงเหมตีบาเลยเสียเอ้อะห่าวซุยจนว่าပြောเนี่ยบาเสียเอ้บางามิ้นเสียตะหนออติมัดอยู่บาดิดังแม้မလို့အဖဲစိတ်ပူတာတော့ငါမကြိုက်ဘူးနော်မင်းတို့စီဟိုက်နေမင်းဆိုတဲ့ကောင်ကဘာမှကြူမဆိုင်အဲ့ဒီညီကိုသုံးကောင်အညိုလေးထားလဲကြူမဆိုင်ဟိုက်တိုက်နေတဲ့နယ်လုံးကလူတွေအားလုံးအညိုလေးထားလဲနေမင်းကကြူမဆိုင်ဘူတော်ရှည်ရတဲ့ကောင်တွေပဲကွာဒီမှာတနုတန်တတ်တဲ့ဓာလေးတစ်ထော်လောက်နေနေမင်းကိုလှုပ်ချန်လို့မရဘူးဟာညီညီလေးဒီမှာဟုတ်ကဲ့ညီညီလေးညီညီလေးနော်ဒီတော့မင်းတို့နဲ့ငန်းလေးကဘာရန်ညှိုးမှမရှိပဲနဲ့မင်းတို့ငါ့ကိုဘာလို့အတူတူကြီးတတ်ချင်ရတာအေးပေါ့လေမင်းတို့ကအတိညာနေသေးတော့လေငါ့ကိုမုန်းကြီးမုန်းနေပါဗောဟဲ့မင်းကိုဝေခေါင်းပြဲမနေနဲ့မင်းငါတို့တော်အနိုင်ရသွားလားမင်းတချင်တက်လိုက်ရဟာတေဘူးကြောက်နေတယ်မငါတို့မပါဘူးကွာဟုတ်ပြီဟုတ်ပြီမင်းတို့မတက်ရတဲ့တော့ပဲငါဝမ်းနေတာဟာတတ္တိရောအာခတတ္တိပဲဟေးလှုပ်လို့မရတော့တတ္တိရပြချင်သေးတယ်ဟာလားဒီမှာမင်းတို့ငါ့ကိုတက်ချင်ပြီပဲငါမင်းတို့ညောက်မတက်ရဘူးเดี๋ยวนี่มั้ยมาเลยมีไอ้ปู่นี่เปียวมานี่แหละมีกูมาตู่รอกายส่งมานี่แหละมีเจ้าทุกข์ยอดอะไรจัวตานี่แหละไม่แน่หรอกเอ๊ะมีตัดฉิงงาผมเนี่ยตัดละมีตองจ้าเนี่ยงาอ่อนลงน่ะแหละกว่าเนี่ยเปียวจินโนเปียวน่ะไม่ป่าวกว่ามีเนี่ยส่งมาเปียวอ่ะล่ะดีป่ะมีเนี่ยกองงาไม่ตัดป่าวมีโนว่างาโหตัดฉิงนี่มั้ยงาไม่รู้ไม่ตัดแยกป่าวพี่รอမင်းတို့ညောက်ကငါလက်နဲ့တတ်မယ်အစင်တယ်မှာမပါမင်းတို့ညောက်ကတခိုးချဖို့အစင်အောင်ရှိဟုတ်ပြီဟဲ့ညင်ရင်နေငါလက်ကတော်တော့မယ်မင်းတို့ကဟဲ့ဖိုးတဲ့ငါပွဲလာအောင်ဩမင်းတို့ကအဲ့နေနော်ဒီမှာငါကန်ကားလို့မသေးဘူးကဲဒီကောင်ကိုကျိုးလို့ပြီးတော့တကြီးအိမ်ကိုပို့လိုက်ဟုတ်တကြီးကိုလည်းတေချာပြောအောင်နော်ထိတ်တုံးခတ်တဲ့အစင်နဲ့မပေါ်စေနဲ့လို့ငါမရိုက်ဆက်ရှင်ဘူးနော်ကဲလားမလုံးနဲ့ဩ